ຈາກອາລີຟາມເນາະ ມື້ນີ້ມາສົ່ງຕູ້ຟັກໄຂ່ຮອດສະຖານທີ່ເລີຍເຈົ້າເນາະ ເພາະວ່າທາງພໍ່ເພິ່ນບໍ່ມີລົດເຈົ້າເນາະ. ສຳລັບອອກນອກສະຖານທີ່ ອາລີຟາມຂໍໄລ່ຄ່ານ້ຳມັນນຳເດີເຈົ້າເນີ ເພາະວ່າໃຊ້ເວລາດົນຫຼາຍເຈົ້າເນາະ ແລ້ວກະມັນເດີນທາງໄກແດ່ໜ້ອຍໜຶ່ງເຈົ້າເນາະ. ຄັນຢູ່ໃກ້ໆ ເລັກໆ ນ້ອຍໆ ກໍຊິບໍ່ເປັນຫຍັງເດີເຈົ້າ. ອັນນີ້ແມ່ນຕູ້ 352 ໜ່ວຍ ເກຣດ A ເຕັມສະເປັກ ຖັງພົ່ນໝອກສະເພາະ ພັດລົມຮັດຕາລິເດີ ໂຄງພິກໄຂ່ເປັນໂລ ເສົາກໍເປັນໂລເຈົ້າເນາະ. ເວລາຊື້ເບິ່ງນຳຕື່ມເນາະ ສະເປັກເຄື່ອງນີ້ສຳຄັນທີ່ສຸດເຈົ້າເນາະ. ເຮົາບໍ່ຈົກຕາລູກຄ້າເດີ ອັນໃດທີ່ດີກໍວ່າດີ ອັນໃດທີ່ວ່າບໍ່ດີກໍວ່າບໍ່ດີເຈົ້າເນາະ. ເຄື່ອງມັນມີເກຣດ A B C D ເຈົ້າເນາະ ອາລີຟາມເຮັດໄດ້ໝົດເດີເຈົ້າເດີ. ປົກກະຕິລູກຄ້າກໍຈະສັ່ງ A B C ເຈົ້າ ຕາມງົບປະມານຂອງລູກຄ້າ. ບາງຄົນຢາກໄດ້ຫຼາຍ ແຕ່ວ່າບໍ່ຢາກຈ່າຍຈຳນວນເງິນອັນນັ້ນສູງເຈົ້າເນາະ ເຮົາກໍມີເຄື່ອງຫຼຸດສະເປັກໃຫ້ເຈົ້າເນາະ. ພັດລົມກໍເປັນພັດລົມຈີນຫົວພົ່ນແບບຈຸ່ມເຈົ້າເນາະ ອາດຈະໃສ່ໂຄງເຫຼັກບໍ ຫຼືວ່າອາດຈະໃສ່ເສົາເຫຼັກເນາະ ລາຄາມັນກໍຈະຫຼຸດລົງ. ບໍ່ຕິດແຜ່ນກັນຄວາມຮ້ອນ ລາຄາກໍຫຼຸດເດີເຈົ້າເດີ. ອັນນີ້ມີແຜ່ນກັນຄວາມຮ້ອນອີ່ຫຍັງຄົບຊຸດເຈົ້າ. ມາສົ່ງໃຫ້ພໍ່ເພິ່ນ ດຽວພາໄປເບິ່ງຟາມເຈົ້າ ເພິ່ນຊວນໄປເບິ່ງຟາມ. ອັນນີ້ພໍ່ເພິ່ນກຳລັງລ້ຽງໃໝ່ ອັນນີ້ແມ່ນເປັດອີ່ຫຼຽງເນາະ ໂອ້ ໃຫຍ່ເຕີບເຈົ້າ ເປັດພັນອີ່ຫຼຽງແມ່ນບໍ່ພໍ່? ມີໄກ່ລາດນຳ ແລ້ວກະນົກກະທາ ກຳລັງເລີ່ມ ເພິ່ນກຳລັງເລີ່ມເຮັດ. ມັນທັງໝົດປະມານ 200 ຕົວ. ອໍ ໂດຍ ໂດຍ. ແຕ່ໄຂ່ນີ້ 2 ວັນ ເມື່ອວານກັບວັນນີ້. ນົກກະທາ. ແລ້ວເຮົາຄ່ອຍຈະໄປຟັກໃສ່ກັນດູ.